लक्ष्मण और सीता सहित प्रभु विलोकित मातु परमानंद मगन मन पुनि पुनि पुलकित पुलकित गातु। लंकपति कपिश नलिनीला जाबवंत अंगद शुभशीला हनुमत सब बानर वीरा धरे मनोहर मनुज शरीरा। भरत स्नेह शील व्रत नेमा सादर सब बर नहीं अति प्रेमा। देखी नगर वासिन की रीति सकल सराहई प्रभु पद प्रीति। पुनि रघुपति सब सखा बुलाए मुनि पद लागहु सकल सिखाए। गुरु वशिष्ठ कुल पूज्य हमारे इनकी कृपा धनुज रन मारे। ए सब सखा सुनो मुनि मोरे भय समर सागर कह बेरे। मम हित लागी जनमहि हारे भरत ते मही अधिक प्यारे। सुनि प्रभु वचन मगन सब भये निमिष निमिष उपजन सुख नये। कौशल्या के चरण पुनितिन नायो मात आशीष दीन हर्ष तुम प्रिय मम जय जिमि रघुनाथ। सुमन वृष्टि नभ सकल भवन चले सुख कंद। चढ़ी अटारी ने देखई नगर नारी नर वृंद। कंचन कलश विचित्र सवारे सभई धरे सज निज निज द्वारे। चुंबंदन बार पताका केतु सबही बलाय मंगल हेतु। बीथी सकल सुगंध सिंचाई गजमनि रचि बहु चोक पुराई। नाना भांति सुमंगल साजे हर्ष नगर निशान बहु बाजे। जहाँ त नारी निछावरी करही देहि आशीष हर्ष उर भरही। कंचन थार आरती नाना जुबती सजे करही शुभ नाना करही शुभ गाना। करही आरती हर की रघुकुल कमल विपिन दिन करके। पुरुष शोभा संपत्ति कल्याणा निगम शेष शारदा बखाना। तो यह चरित देख ठग रही उमा तासु गुण नर किमि कहई। नारी कुमुदिन अवधसर रघुपति विरह दिनेश। अस्त भय विगसत भई निरखी राम राकेश। होई सगुन सब विविध विधि राजय गगन निशान। पुर नर नारी सनत करी भवन चले भगवान। प्रभु जाने कई लजानी प्रथम तासु गृह गए भवानी। ताहि प्रभुति बहुत सुख दीना पुनिज भवन गवन हरि कीना। कृपा सिंधु जब मंदिर गए पुर नर नारी सुखी सब भय। गुरु वशिष्ठ द्विज लिए बुलाई आज सुधरी सुदीन समुदायी। सब द्विज देहु हरि से अनुशासन रामचंद्र बैठई सिंहासन। मुनि वशिष्ठ के वचन सुहाए सुनत सकल विप्रन अति भाए। कहाई वचन वृद्धि विप्र अनेका जगह अभिराम राम अभिषेका। अब मुनि बर विलंब नहीं कीजे महाराज कहाँ तिलक करीजे। तब मुनि कहु सुमंत्र सन सुनत चले हर साई। रथ अनेक बहुबाज गज तुरत सवारे जाई। जहाँ त धावन पठई पुनि मंगल द्रव्य मंगाई। हर्ष समेत वशिष्ठ पद मुनि शिरु नायो आई। अवधपुरी अति रुचिर बनाई देवन सुमन वृष्टि झरे लाई। राम कहाँ से बकना बुलाई प्रथम सकना अहन बाहु जाई। सुनत वचन जहाँ त जन धाय सुग्रीवादि तुरंत हनवाए। पुनि करुणा निधि भरत हकारे निज कर राम जटा निरुआरे। अहन बाई प्रभु तनियो भाई भगत वत्सल कृपाल रघुराई। भरत भाग्य प्रभु कौशलताई शेष काटी सत सकई न गाय। पुनि निज जटा राम बिल गाय पुनि निज जटा राम बिबराय। गुरु अनुशासन मागे नहाय करी मर्जन प्रभु भुवन साजे। अंग अनंग देखी सत लाजे। सासुन सादर साजन जनकी मजन तुरंत कराई। दिव्य बसन बरभूषण अंग अंग सजेश बनाई। राम बाम दिश सोबती रमा रूप गुण खानी। देखी मातु सब हरसी जन्म सफल निज जानी। सुनु खगेश तही अवसर ब्रह्मा शिव मुनि वृंद। चढ़ी विमान आए सब सुरु देखन सुख कंद। प्रभु बिलोकी मुनि मन अनुरागा तुरत दिव्य सिंहासन मागा। रवि सम तेजसा बरिन न जाय भेट राम द्विजन सिरुनाई। जनक श्रद्धा समेत रघुराई पोखी प्रहर से मुनि समुदाय। प्रथम तिलक वशिष्ठ मुनि कीना
पुण्य सब विप्रन आयुष दीन सुत बिल की हर सिंह तारी बार बार आरती उतारी विप्रन दान विविध विधि दीन जाचक सकल अचाचक कीन सिंहासन पर त्रिभुवन साई देखी सुर न दुंदुभी बजाई नव दुंदुभी बजाई विपुल गंधर्व किन्नर गावही नाचाई अप्सर वृंद परमानंद सुरमुनि पावही नाचाई अप्सर वृंद परमानंद सुरमुनि पावही भरतादि अनुज विभीषण अंगद हनुमतादि समेत ते घ छत्र चामर व्यंजन धनुवशी चर्म शक्ति शक्ति विराजते श्री सहित दिनकर बस भूषण काम बहु छवि होई नभ अबुंदर वन बर गात अंबर पितुसुर मन मोह होई मुकुट अंकदादि विचित्र भूषण अंग अगई प्रति साजे अम्बज नयन विशाल उरुभुज धन्य नर निरकति जे बो शोभा समाज सुख कहत न बनाई खगेश बरनई शारदी शेष श्रुति सो रस जान महेश भिन्न भिन्न अस्तुति करी गए सूर्य निज निज धाम बंदी बेस वेद तब आए जहाँ श्री राम प्रभु सर्वज्ञ की न अति आदर कृपा निधान लखियो न काहू मरम कछु लगे करण गुणगान जय सगुन निगुण रूप अनुपभूप शिरोमणे दशकंद्रादि प्रचंड निशाचर प्रबल खल भुजबल हने अवतार नर संसार भार विपंच दारुण दुख दहे जय प्रणत पाल दयाल प्रभु संयुक्त शक्ति स नमामहे तब विषम मायावश सुरासुर नाग नर अग जग हरे भव पंत भ्रमत अमित दिवस निशिकाल कर्म गुनानी भरे जय नाथ करी करुणा बिलोकी त्रिविधि दुखते निबहे भव खेद अवखेद छेदन दक्ष हम कहु रच राम नमामहे जय गायन मान विमत तब भव हरिनि भक्ति न आदरी ते पाए सुरभ दुर्लभ पदादपि परत हम देखत हरि विश्वास करे सब आस परिहरि दास तब जे हो रहे जापि नाम तब बिनु समु तरई भवनाथ सो समरामहे जय चरण शिव अज पूज्य राजशिव परसि मुनिपतिनि तरी नखनि गर्ता मुनि वंदिता त्रिलोक पावनी सुरसरी ध्वज कुलिशु अंकुश कंज जुतवन फिरत कंटक किन लहे पद कंज द्वंद्व मुकुंद राम रमय नित्य भजामहे अव्यक्त मूलमनन आदि तरुत्वच चरी निगमागम भने षटकंद शाखा पंच विषु अनेक पन सुमन घने फल जुगल विधि कटु मधुर बोली अकेले जही आश्रित रहे पल्लवत फुलन नबल नित्य संसार विटप नमामहे जय ब्रह्मा अद्वैत अनुभव गम्य मन पर ध्यावही ते करहु जानव नाथ हम तब सगुन जस तिन गावही करुणा यतन प्रबुद्ध सदगुना कर जय बह्य बर मागही मन वचन कर्म विकार तजी तब चरण हम अनुरागही सबके देखत वेदना विनति की न उदार अंतधान भय पुनि गए ब्रह्मा अगार बेनते सुने शंभु तब आए जहे रघुवीर विनय करते गदगद गिर पुरित पुलक शरीर लंकापति विभीषण वानर सुग्रीव नल नील जाम्बवन एवं अंगद तथा हनुमान आदि समस्त उत्तम स्वभावयुक्त वानर माने मनुष्य रूप धारण कले समस्त भरतों प्रेम सुंदर स्वभाव त्याग व्रत और नियम प्रशंसा कले एवं नगरवासी मान प्रेम शीतल एवं विनयपूर्ण व्यवहार को देखि समस्ते प्रभु चरण में प्रेमर प्रशंसा कर लगिले पुणी रघुनाथ सबु सखामु डाकिले एवं समस्त कहले कि मुनि चरण में प्रणाम कर ये आमर गुरुदेव आमर कुलगुरु वशिष्ठ अटंती यहाँ कृपार ही आमे मैंने यहाँ कृपार ही युद्ध राक्षस मान बद्ध होती पुणी गुरुदेव कहले हे मुनि शुणु ये समस्त मोर सखा अटंती एमाने संग्राम रूपी समुद्र में मोपाई बड़ जहाज समान हेले अर्थात मोपाई एमाने निज जीवन पर्यंत त्याग करदे एमाने मोर भरत ठारू भी अधिक प्रिय अटंती
प्रभुଙ୍କ କଥା ଶୁଣି ସମସ୍ତେ ପ୍ରେମ ଓ ଆନନ୍ଦରେ ମଗ୍ନ ହୋଇଗଲେ। ଏହି ପ୍ରକାର କ୍ଷଣ ମାତ୍ର କି ହିଁ ତାଙ୍କୁ ନିତ୍ୟ ନୂତନ ସୁଖର ଅନୁଭବ ହେଲା। ପୁଣି ସେମାନେ ସମସ୍ତେ କୌଶଲ୍ୟାଙ୍କୁ ଚରଣରେ ପ୍ରଣାମ କଲେ। କୌଶଲ୍ୟା ଆନନ୍ଦିତ ହୋଇ ଆଶୀର୍ବାଦ ଦେଲେ ଏବଂ କହିଲେ, ତୁମେ ସମସ୍ତେ ମୋତେ ରଘୁନାଥଙ୍କ ସମାନ ହିଁ ପ୍ରିୟ ଅଟ। ତୁମେ ସମସ୍ତେ ମୋର ରଘୁନାଥଙ୍କ ସମାନ ହିଁ ପ୍ରିୟ ଅଟ। ଆନନ୍ଦ କନ୍ଦ ଶ୍ରୀରାମ ନିଜ ମହଲକୁ ଗଲେ। ଆକାଶରୁ ଫୁଲର ବର୍ଷା ହେବା ଲାଗିଲା। ନଗରର ସ୍ତ୍ରୀ ପୁରୁଷମାନେ ଅଟ୍ଟାଳିକା ଉପରେ ଚଢ଼ି ତାଙ୍କର ଦର୍ଶନ କଲେ। ସୁବର୍ଣ୍ଣ କଳସରେ ବିଚିତ୍ର ରୀତିରେ ଅର୍ଥାତ୍ ମଣିରତ୍ନାଦିରେ ଅଳଙ୍କୃତ କରି ଏବଂ ସଜାଇ ସବୁ ଲୋକମାନେ ନିଜ ନିଜ ଦ୍ୱାରରେ ରଖିଲେ। ସବୁ ଲୋକମାନେ ମଙ୍ଗଳ ଦ୍ରବ୍ୟ ସହିତ ଧ୍ୱଜ ବା ପତାକା ଇତ୍ୟାଦି ଲଗାଇଲେ। ସମସ୍ତ ଗଳିରେ ସୁଗନ୍ଧ ଦ୍ରବ୍ୟ ସିଞ୍ଚନ କରାଗଲା। ଗଜମୁକ୍ତାର ରଚନା ଖରିତ ହୋଇ ବହୁତ ସୁନ୍ଦର ସାଜ ସଜାଗଲା। ଅନେକ ପ୍ରକାରର ସୁନ୍ଦର ମଙ୍ଗଳ ଦ୍ରବ୍ୟ ଦ୍ୱାରା ଘର ଦ୍ୱାର ସବୁ ସଜାଗଲା ଏବଂ ଆନନ୍ଦପୂର୍ବକ ନଗରରେ ବହୁତ ମଙ୍ଗଳ ସୂଚକ ବାଦ୍ୟ ବାଜିବା ଲାଗିଲା। ସ୍ତ୍ରୀମାନେ ସମସ୍ତେ ଏକାଠି ହୋଇ ନିଉଛାଳି କଲେ ଏବଂ ହୃଦୟରେ ଆନନ୍ଦିତ ହୋଇ ଆଶୀର୍ବାଦ ଦେଲେ। ବହୁତ ଯୁବତୀ ତଥା ସୌଭାଗ୍ୟବତୀ ସ୍ତ୍ରୀମାନେ ସୁବର୍ଣ୍ଣ ଥାଳିରେ ଅନେକ ପ୍ରକାର ଆରତି ସଜାଇ ମଙ୍ଗଳଗାନ କଲେ। ସେମାନେ ଦୁଃଖହାରି ଏବଂ ସୂର୍ଯ୍ୟକୂଳରୂପୀ କମଳବନକୁ ପ୍ରଫୁଲ୍ଲିତ କରିବା ପାଇଁ ସୂର୍ଯ୍ୟ ସଦୃଶ ଶ୍ରୀରାମଙ୍କର ଆରତି କରୁଅଛନ୍ତି। ନଗରର ଶୋଭା, ସମ୍ପତ୍ତି ଏବଂ କଲ୍ୟାଣର ଗୁଣକୁ ବେଦ, ଶେଷ ଏବଂ ସରସ୍ୱତୀ ବି ବର୍ଣ୍ଣନା କରିପାରିବେ ନାହିଁ। ନଗରର ଶୋଭା, ସମ୍ପତ୍ତି ଏବଂ କଲ୍ୟାଣର ଦୃଶ୍ୟକୁ ବେଦ, ଶେଷଦେବ ଏବଂ ସରସ୍ୱତୀ ବର୍ଣ୍ଣନା କରୁଅଛନ୍ତି। କିନ୍ତୁ ସେ ସମସ୍ତେ ବି ଏହି ଚରିତ୍ରକୁ ଦେଖି ସ୍ତମ୍ଭିତ ହୋଇଯାଉଛନ୍ତି। ଶିବ କହିଲେ, ହେ ଉମା, ସେତେବେଳେ ଭଲ ମନୁଷ୍ୟ ତାଙ୍କର ଗୁଣକୁ କିପରି ବର୍ଣ୍ଣନା କରିପାରିବ? ସ୍ତ୍ରୀମାନେ କୁମୁଦିନୀ ଅଟନ୍ତି, ଅଯୋଧ୍ୟା ସରୋବର ଅଟେ ଏବଂ ସେ ରଘୁନାଥଙ୍କ ବୀର ସୂର୍ଯ୍ୟ ଅଟେ। ଏହି ବୀର ସୂର୍ଯ୍ୟ ତାପରେ ସେମାନେ ସମସ୍ତେ ମଳିନ ହୋଇଯାଇଥିଲେ। ଏବେ ସେହି ବୀରରୂପୀ ସୂର୍ଯ୍ୟର ଅସ୍ତ ହେବା ପରେ ଶ୍ରୀରାମରୂପୀ ପୂର୍ଣ୍ଣଚନ୍ଦ୍ରଙ୍କୁ ଦେଖି ସମସ୍ତେ ପ୍ରଫୁଲ୍ଲିତ ହୋଇଗଲେ। ଅନେକ ପ୍ରକାରର ଶୁଭ ଶକୁନ ହେବାରେ ଲାଗିଲା। ଆକାଶରେ ବାଦ୍ୟ ବାଜୁଥାଏ। ନଗରର ପୁରୁଷ ଓ ସ୍ତ୍ରୀମାନଙ୍କୁ ଦର୍ଶନ ଦ୍ୱାରା ଆନନ୍ଦିତ କରି ଭଗବାନ ଶ୍ରୀରାମଚନ୍ଦ୍ର ମହଲକୁ ଚାଲିଲେ। ଶିବ କହିଲେ, ହେ ଭବାନୀ, ପ୍ରଭୁ ଜାଣିଗଲେ କି ମାତା କୈକେୟୀ ଲଜ୍ଜିତ ହୋଇଯାଇଛନ୍ତି। ଏଥିପାଇଁ ସେ ପ୍ରଥମେ ତାଙ୍କର ମହଲକୁ ଗଲେ ଏବଂ ତାଙ୍କୁ ବୁଝାଇବା ପରେ ବହୁତ ସୁଖ ପ୍ରଦାନ କଲେ। ପୁଣି ଶ୍ରୀହରି ନିଜ ମହଲକୁ ଗମନ କଲେ। କୃପାସମୁଦ୍ର ଶ୍ରୀରାମଚନ୍ଦ୍ର ଯେତେବେଳେ ନିଜ ମହଲକୁ ଗଲେ, ସେତେବେଳେ ସବୁ ନଗରର ସ୍ତ୍ରୀ ପୁରୁଷମାନେ ସମସ୍ତେ ଆନନ୍ଦିତ ହୋଇଗଲେ। ଗୁରୁ ବଶିଷ୍ଠ ବ୍ରାହ୍ମଣଙ୍କୁ ଡାକିଲେ ଏବଂ କହିଲେ, ଆଜି ଶୁଭ ସମୟ, ସୁନ୍ଦର ଦିନ ଏବଂ ସମସ୍ତ ଶୁଭ ତିଥି, ଶୁଭ ଯୋଗ ବିଦ୍ୟମାନ। ଆପଣ ସମସ୍ତେ ବ୍ରାହ୍ମଣମାନେ ଏକାଠି ହୋଇ ଆଜ୍ଞା ଦିଅନ୍ତୁ, ଯାହାଦ୍ୱାରା ଶ୍ରୀରାମଚନ୍ଦ୍ର ସିଂହାସନରେ ବିରାଜମାନ ହେବେ। ବଶିଷ୍ଠ ମୁନିଙ୍କ ସୁନ୍ଦର ବଚନକୁ ଶୁଣିବା ମାତ୍ରେ ହିଁ ସମସ୍ତ ବ୍ରାହ୍ମଣମାନେ ବହୁତ ଉତ୍ତମ ବୋଲି କହିବା ଲାଗିଲେ। ସେ ସମସ୍ତେ ଏକାଠି ହୋଇ କହିଲେ କି ଶ୍ରୀରାମଙ୍କର ରାଜ୍ୟାଭିଷେକ ସମ୍ପୂର୍ଣ୍ଣ ଜଗତକୁ ଆନନ୍ଦ ପ୍ରଦାନ କରିବ। ହେ ମୁନିଶ୍ରେଷ୍ଠ, ଏବେ ବିଳମ୍ବ କରନ୍ତୁ ନାହିଁ ଏବଂ ମହାରାଜାଙ୍କର ରାଜତିଲକ ଶୀଘ୍ର କରନ୍ତୁ। ଯେତେବେଳେ ମୁନି ସୁମନ୍ତ୍ରଙ୍କୁ କହିଲେ, ସେ ଶୁଣିବା ମାତ୍ରେ ଆନନ୍ଦିତ ହୋଇ ସେଠାରୁ ପ୍ରସ୍ଥାନ କଲେ। ସେ ତୁରନ୍ତ ହିଁ ଯାଇ ଅନେକ ରଥ, ଘୋଡ଼ା ଏବଂ ହାତୀ ସଜାଇଲେ ଏବଂ ଯେଉଁଠି ସୂଚନା ଦେଉଥିବା ଦୂତଙ୍କୁ ପଠାଇ ମାଙ୍ଗଳିକ ଦ୍ରବ୍ୟମାନ ମଗାଇ ପୁଣି ଆନନ୍ଦର ସହିତ ଆସି ବଶିଷ୍ଠଙ୍କ ଚରଣରେ ପ୍ରଣାମ କଲେ। ଅବଧିପୁରୀ ବହୁତ ସୁନ୍ଦର ଦେଖାଯାଉଛି। ଦେବତାମାନେ ପୁଷ୍ପର ବର୍ଷା କରୁଅଛନ୍ତି। ଶ୍ରୀରାମଚନ୍ଦ୍ର ସେବକଙ୍କୁ ଡାକି କହିଲେ, ତୁମେମାନେ ଯାଇ ପ୍ରଥମେ ମୋର ସଖାମାନଙ୍କୁ ସ୍ନାନ କରାଅ। ଭଗବାନଙ୍କର କଥା ଶୁଣିବା ମାତ୍ରେ ହିଁ
ସେବକ ସେଠାକୁ ଗଲେ ତୁରନ୍ତ ସେମାନେ ସୁଗ୍ରୀବାଦୀଙ୍କୁ ସ୍ନାନ କରାଇଲେ। ପୁଣି କରୁଣା ନିଧନ ଶ୍ରୀରାମଚନ୍ଦ୍ର ଭରତଙ୍କୁ ଡାକିଲେ ଏବଂ ତାଙ୍କର ଜଟାକୁ ନିଜ ହାତରେ ମୁଣ୍ଡନ କଲେ। ତାପରେ ଭକ୍ତବତ୍ସଳ କୃପାଳ ପ୍ରଭୁ ଶ୍ରୀ ରଘୁନାଥ ତିନି ଭାଇଙ୍କୁ ସ୍ନାନ କରାଇଲେ। ଭରତଙ୍କ ଭାଗ୍ୟ ଏବଂ ପ୍ରଭୁଙ୍କର କୋମଳତାର ବର୍ଣ୍ଣନା କୋଟି ଶେଷଦେବ ମଧ୍ୟ କରିପାରିବେ ନାହିଁ। ପୁଣି ଶ୍ରୀରାମଚନ୍ଦ୍ର ନିଜ ଜଟା ଖୋଲିଲେ ଏବଂ ଗୁରୁଙ୍କଠାରୁ ଆଜ୍ଞା ନେଇ ସ୍ନାନ କରି ପ୍ରଭୁ ଆଭୂଷଣ ଧାରଣ କଲେ। ତାଙ୍କର ଶୋଭାକୁ ଦେଖି ଅନେକ କାମଦେବ ବି ଲଜ୍ଜିତ ହୋଇଗଲେ। ଏପଟେ ଶାଶୁମାନେ ଜାନକୀଙ୍କୁ ଆଦର ସହିତ ତୁରନ୍ତ ସ୍ନାନ କରାଇ ତାଙ୍କ ଅଙ୍ଗରେ ଦିବ୍ୟ ବସ୍ତ୍ର ଓ ଶ୍ରେଷ୍ଠ ଆଭୂଷଣ ପିନ୍ଧାଇଲେ। ଶ୍ରୀରାମଙ୍କର ବାମ ପାଖରେ ରୂପ ଏବଂ ଗୁଣର ରାଶି ଶ୍ରୀ ଜାନକୀ ଶୋଭିତ ହେଲେ। ତାଙ୍କୁ ଦେଖି ସବୁ ମାତା ନିଜର ଜନ୍ମ ଅର୍ଥାତ୍ ଜୀବନକୁ ସଫଳ ବୋଲି ସ୍ୱୀକାର କଲେ ଏବଂ ଆନନ୍ଦିତ ହେଲେ। କାକଭୂଷଣଟି କହିଲେ, ହେ ପକ୍ଷୀରାଜ ଗରୁଡ଼, ଶୁଣନ୍ତୁ। ସେହି ସମୟରେ ବ୍ରହ୍ମା, ଶିବ ଏବଂ ମୁନି ସମୁଦାୟ ତଥା ବିମାନରେ ଚଢ଼ି ସମସ୍ତ ଦେବତା ଆନନ୍ଦକନ୍ଦ ଭଗବାନଙ୍କର ଦର୍ଶନ କରିବା ପାଇଁ ଆସିଲେ। ପ୍ରଭୁଙ୍କୁ ଦେଖି ମୁନି ବଶିଷ୍ଠଙ୍କ ମନରେ ପ୍ରେମ ଭରିଗଲା। ସେ ତୁରନ୍ତ ହିଁ ଦିବ୍ୟ ସିଂହାସନ ମଙ୍ଗାଇଲେ, ଯାହାର ତେଜ ସୂର୍ଯ୍ୟ ସମାନ ଥିଲା। ତାର ସୌନ୍ଦର୍ଯ୍ୟ ଅବର୍ଣ୍ଣନୀୟ ଅଟେ। ବ୍ରାହ୍ମଣଙ୍କୁ ପ୍ରଣାମ କରି ଶ୍ରୀରାମଚନ୍ଦ୍ର ତାହାପରେ ବିରାଜମାନ କଲେ। ଜାନକୀଙ୍କ ସହିତ ରଘୁବୀରଙ୍କୁ ଦେଖି ମୁନିମାନେ ଅତ୍ୟନ୍ତ ଆନନ୍ଦିତ ହୋଇଗଲେ। ସେତେବେଳେ ବ୍ରାହ୍ମଣମାନେ ବେଦମନ୍ତ୍ର ଉଚ୍ଚାରଣ କଲେ। ଆକାଶରେ ଦେବତା ଓ ମୁନି ଜୟ ହେଉ ଏପରି କହିବାରେ ଲାଗିଲେ। ପ୍ରଥମେ ମୁନି ବଶିଷ୍ଠ ତାଙ୍କୁ ତିଲକ ପ୍ରଦାନ କଲେ। ପୁଣି ସେ ସବୁ ବ୍ରାହ୍ମଣମାନଙ୍କୁ ତିଲକ ଲଗାଇବାର ଆଜ୍ଞା ଦେଲେ। ପୁତ୍ରକୁ ରାଜସିଂହାସନରେ ଦେଖି ମାଆମାନେ ଆନନ୍ଦିତ ହୋଇଗଲେ ଏବଂ ସେ ବାରମ୍ବାର ତାଙ୍କର ଆରତି କଲେ। ସେତେବେଳେ ବ୍ରାହ୍ମଣଙ୍କୁ ଅନେକ ପ୍ରକାରର ଦାନ ଦେଲେ ଏବଂ ସେମାନେ ବ୍ରାହ୍ମଣମାନଙ୍କୁ ଅନେକ ପ୍ରକାର ଦାନ ଦେଲେ ଏବଂ ସମ୍ପୂର୍ଣ୍ଣ ଯାଚକମାନଙ୍କୁ ଅଯାଚକ କରିଦେଲେ, ଅର୍ଥାତ୍ ସେମାନଙ୍କର ଇଚ୍ଛା ପୂରଣ କଲେ। ତ୍ରିଭୁବନର ସ୍ୱାମୀ ଶ୍ରୀରାମଚନ୍ଦ୍ରଙ୍କୁ ଅଯୋଧ୍ୟାରେ ସିଂହାସନରେ ବିରାଜିତ ହେବାର ଦେଖି ଦେବତାମାନେ ବାଦ୍ୟ ବଜାଇଲେ। ଆକାଶରେ ବହୁତ ବାଦ୍ୟ ବାଜୁଥାଏ। ଗନ୍ଧର୍ବ ଏବଂ କିନ୍ନରମାନେ ଗାନ କରୁଥାନ୍ତି। ଅପ୍ସରାମାନେ ଏକାଠି ହୋଇ ନାଚୁଥାନ୍ତି। ଦେବତା ଏବଂ ମୁନି ପରମାନନ୍ଦରେ ମଗ୍ନ ହୋଇଯାଇଥାନ୍ତି। ଭରତ, ଲକ୍ଷ୍ମଣ ଏବଂ ଶତ୍ରୁଘ୍ନ, ବିଭୀଷଣ, ଅଙ୍ଗଦ, ହନୁମାନ ଏବଂ ସୁଗ୍ରୀବ ଆଦିଙ୍କ ସହିତ କ୍ରମଶଃ ଛତ୍ର, ଚମର, ପଙ୍ଖା, ଧନୁ, ଖଡ୍ଗ, ଢାଲ ଏବଂ ଶକ୍ତି ଧାରଣ କରି ସୁଶୋଭିତ ହେଉଥାନ୍ତି। ସୀତାଙ୍କ ସହିତ ସୂର୍ଯ୍ୟବଂଶର ବିଭୂଷଣ ଶ୍ରୀରାମଙ୍କ ଶରୀରରେ ଅନେକ କାମଦେବଙ୍କ ଶୋଭା ବିଦ୍ୟମାନ ହେଉଥାଏ। ନବୀନ ଜଳଯୁକ୍ତ ମେଘ ସମାନ ସୁନ୍ଦର ଶ୍ୟାମ ଶରୀରଧାରୀ ପୀତାମ୍ବର ଦେବତାଙ୍କ ମନକୁ ବି ମୋହିତ କରୁଥାଏ। ମୁକୁଟ, ବାଜୁବନ୍ଧ ଆଦି ବିଚିତ୍ର ଆଭୂଷଣ ଅଙ୍ଗ ଅଙ୍ଗରେ ଶୋଭା ପାଉଥାଏ। କମଳ ସମାନ ନେତ୍ର, ଚଉଡ଼ା ଛାତି ଏବଂ ଲମ୍ବା ଭୁଜ, ଯିଏ ତାଙ୍କର ଦର୍ଶନ କରନ୍ତି ସେହି ମନୁଷ୍ୟ ଧନ୍ୟ ଅଟନ୍ତି। ହେ ପକ୍ଷୀରାଜ ଗରୁଡ଼, ସେହି ଶୋଭା, ସେହି ସମାଜ ଏବଂ ସେହି ସୁଖ ମୋ ଦ୍ୱାରା ବର୍ଣ୍ଣନା କରାଯାଇ ପାରିବ ନାହିଁ। ସରସ୍ୱତୀ, ଶେଷଦେବ ଏବଂ ବେଦ ନିରନ୍ତର ଯାହାଙ୍କର ବର୍ଣ୍ଣନା କରନ୍ତି ଏବଂ ତାହାର ରସ ଅର୍ଥାତ୍ ଆନନ୍ଦ ମହାଦେବ ହିଁ ଜାଣନ୍ତି। ସମସ୍ତ ଦେବତା ଅଲଗା ଅଲଗା ସ୍ତୁତି କରି ନିଜ ଲୋକକୁ ଚାଲିଗଲେ। ସେତେବେଳେ ଭାଟଙ୍କ ରୂପ ଧାରଣ କରି ଚାରି ବେଦ ସେଠାକୁ ଆସିଲେ ଏବଂ ଯେଉଁଠି ଶ୍ରୀରାମଚନ୍ଦ୍ର ଥିଲେ। କୃପାନିଧନ ପ୍ରଭୁ ସର୍ବଜ୍ଞ ପ୍ରଭୁ ତାଙ୍କୁ ଚିହ୍ନି ଯାଇ ତାଙ୍କର ବହୁତ ହିଁ ଆଦର କଲେ। ତାପରେ ଏହାର ଭେଦ କେହି ଜାଣିପାରିଲେ ନାହିଁ। ବେଦ ଗୁଣଗାନ କରିବାରେ ଲାଗିଲେ। ହେ ସଗୁଣ ନିର୍ଗୁଣ ରୂପ, ହେ ଅନୁପମ ରୂପ ସଗୁଣ ଯୁକ୍ତ, ହେ ରାଜାମାନଙ୍କର ଶିରୋମଣି, ଆପଣଙ୍କର ଜୟ ହେଉ। ଆପଣ ରାବଣ ଆଦି ପ୍ରଚଣ୍ଡ ପ୍ରବଳ ଏବଂ ଦୁଷ୍ଟ ନିଶାଚରକୁ ନିଜ ଭୁଜ ବଳରେ ବଧ କଲେ। ଆପଣ ମନୁଷ୍ୟ ଅବତାର ଧାରଣ କରି ସଂସାରର ଭାର ହରଣ କରି ଅତ୍ୟନ୍ତ କଠୋର ଦୋଷ ଓ ଦୁଃଖକୁ ଭସ୍ମ କରିଦେଲେ। ହେ ଦୟାଳୁ, ହେ ଶରଣାଗତ ରକ୍ଷକ, ଆପଣଙ୍କର ଜୟ ହେଉ। ହେ ସୀତା ଏବଂ ସୀତାଙ୍କ ସହିତ ଶକ୍ତିମାନ, ଆପଣଙ୍କୁ ନମସ୍କାର କରୁଛୁ। ହେ ହରି, ଆପଣଙ୍କର ଦୁଷ୍ଟର ମାୟାରେ ବଶୀଭୂତ ହେବା କାରଣରୁ ଦେବତା, ରାକ୍ଷସ, ନାଗ, ମନୁଷ୍ୟ, ଚର ଅଚର ସମସ୍ତ କାଳ କର୍ମ ଆଦି ଗୁଣରେ ପୂର୍ଣ୍ଣ ହୋଇଥିବା ଅର୍ଥାତ୍ ତାଙ୍କର ବଶୀଭୂତ ହୋଇଥିବା ଦିନ ରାତି ଅତ୍ୟନ୍ତ ଭାବ ଅର୍ଥାତ୍ ଆବାଗମନ ଚକ୍ରରେ ବୁଲୁଅଛନ୍ତି। ଏମାନଙ୍କ ମଧ୍ୟରୁ
जी आपण कृपा एମାନଙ୍କ ମଧ୍ୟରୁ ଯାହାକୁ ଆପଣ କୃପା କରି କୃପା ଦୃଷ୍ଟିରେ ଦେଖନ୍ତି। हे मायाजनित तीन प्रकार दुखर से मायाजनित तीन प्रकार दुखर मुक्त हो जाती। हे जन्म श्रम दूरकारी कुशल श्रीरामचंद्र आमर रक्षा करंतु। आमे आपण को नमस्कार करुचु। जी मिथ्या ज्ञान अभिमान विशेष रूप से गर्वित हो जन्म मृत्युर भयहरण करी आपणकर भक्तिर आदर करती नहीं। हे हरि तांको देव दुर्लभ अथवा देवता भी दुर्लभ बड़ कठिनतर प्राप्त होता ब्रह्म आदि पद को पाई आम सब से पदर निम्न को खसी जाता। किंतु जी सब आशा को छाड़ी आपण विश्वास करी आपण दास हो रुहति से केवल आपण नाम ही जप करी बिना परिश्रम भवसागर मुक्त हो जाती। हे नाथ एपरी आपण को आम नमस्कार करुचु। जो चरण शिव और ब्रह्मा द्वारा पूज्य तथा जो चरण कमल रूपी रजर स्पर्श पाई शिलारूपी हो जाता गौतम पत्नी अहल्या तरीगले जो चरणर नखरे मुनिमान द्वारा वंदित तिलक पवित्रकारिणी देवनदी गंगा निर्गत हेले ध्वजा वज्र अंकुश एवं कमल यही चिन्ह द्वारा युक्त जो चरण बनर विचरण करने समय कंटक लगी जाता। हे मुकुंद हे राम हे रमापति आमे आपणकर से दुई चरण कमल को नित्य भजन करुचु। वेदशास्त्र मैंने कहते कि जहाँकर मूल अर्थात अव्यक्त प्रकृति अटंती जे प्रभाव रूप अनादि अटंती जहाँकर चारि त्वचा छह तनु 25 शाखा एवं अनेक पत्र और बहुत फूल अच्छा जो कटु एवं मधुर दुई प्रकार फल रही अच्छी एवं फूल निर्गत होती एपरी संसार वृक्ष रूप अर्थात विश्व रूप प्रकट होता आपण को आम नमस्कार करुचु। ब्रह्म अजन्म अटंती अद्वैत अटंती केवल अनुभव ही जना जाता एवं मनर अतीत अटंती जे एक प्रकार कही से ब्रह्म को ध्यान करती से एपरी कहती एवं जानती। किंतु हे नाथ आमे तो नित्य आपणकर सगुण जश ही गान करुचु। हे करुणार धाम प्रभु सद्गुणर राशि हे देव आमे बर मागुचु कि मन वचन कर्म विकार त्याग करी आपण चरण ही आमर भक्ति रही था। वेद मान समस्त देखिया मात्र ही ये श्रेष्ठ स्तुति कले एवं समस्त समक्ष श्रेष्ठ स्तुति कले वेद मान समस्त समक्ष श्रेष्ठ स्तुति कले पुणी से अंतर्धान हो गले एवं ब्रह्मलोक को चलीगले। काकभूषणी कहले हे गरुड़ शुणु से शिव सेठक आसिले जो श्री रघुवीर थे गदगद बाणी स्तुति कर लगे तांकर शरीर पुलकित हो जाता। हे राम हे रमारमण हे लक्ष्मीकांत हे जन्म मरण संताप नाशकारी आपणकर जय हो। आवागमन भयर व्याकुल यही सेवक को रक्षा करंतु। हे अवधपति हे देवता स्वामी हे रमापति हे विभु मु शरणागत आपण को हे मागुची कि हे प्रभु मोर रक्षा करंतु। हे दशशिर विंशभुजुक्त रावण वध करी पृथ्वीर महान रोग अर्थात कष्ट दूरकारी श्रीरामचंद्र राक्षा समूह रूपी जो पतंग थे से सब आपण बाण रूपी अग्निर प्रचंड तेजर भस्म हो गले। आपण पृथ्वी अत्यंत सुंदर आभूषण अटंती आपण श्रेष्ठ बाण धनुष और तुणीर धारण करछंती। महान मद मोह और ममता रूपी रात्रि अंधकार समूह को नाश करने आपण सूर्य किरण समान अटंती। कामदेव सखा मैंने मनुष्य रूपी हरिण हृदय कुंभभाग रूपी बाण मारी पतित कर देते। हे नाथ पापतापहरणकारी हरि ताकू मारी विश्वरूपी वन में भूली जाइए से पामर अनाथ जीवंकर रक्षा करंतु। लोक मैंने बहुत रोग और विष अर्थात दुखर ग्रस्त होती से समस्ते आपणकर चरणर से सब आपण चरण तिरस्कार फल अटे। जो मनुष्य आपण चरण कमल भक्ति करे नहीं से अथाह भवसागर में बुड़ी रही है। जी आपण चरण कमल स्नेह करते नहीं से ही अत्यंत दीन मलिन और दुखी होता
ଯେଉଁମାନେ ଆପଣଙ୍କର ଲୀଳା କଥାର ଆଧାର ଅଟନ୍ତି ତାଙ୍କର ସନ୍ଥ ଭଗବାନ ସେମାନଙ୍କୁ ସନ୍ଥ ଭଗବାନ ସର୍ବଦା ହିଁ ପ୍ରିୟ ଲାଗନ୍ତି। ସେମାନଙ୍କଠାରେ ନା ରାଗ ନା ଆସକ୍ତି ଥାଏ, ନା ଲୋଭ ଥାଏ, ନା ମାନ ଥାଏ, ନା ମଦ ଥାଏ ଏବଂ ତାଙ୍କର ସମ୍ପତ୍ତି ପାଇବାର ଇଚ୍ଛା ଏବଂ ବିପତ୍ତି ଦୁଃଖ ଦୂର କରିବାର ଇଚ୍ଛା ହିଁ ଥାଏ। ତାଙ୍କଠାରେ ନା ରାଗ ନା ଆସକ୍ତି ଅଛି, ନା ଲୋଭ ଅଛି, ନା ମାନ ଅଛି, ନା ମଦ ଅଛି, ନା ତାଙ୍କ ସୁଖ ପାଇବାର ବିପତ୍ତି ଅର୍ଥାତ୍ ଦୁଃଖ। ତାଙ୍କଠାରେ ନା ରାଗ ଅଛି, ନା ଲୋଭ, ନା ମଦ ଅଛି, ନା ମଦ। ତାଙ୍କଠାରେ ସମ୍ପତ୍ତି ଏବଂ ବିପତ୍ତି ଅର୍ଥାତ୍ ସୁଖ ଓ ଦୁଃଖ ତାଙ୍କ ସମାନ ଅଟେ। ଏଥିପାଇଁ ଏହାଦ୍ୱାରା ମୁନିମାନେ ସାଧନାର ସହାୟତା ସବୁଦିନ ପାଇଁ ତ୍ୟାଗ କରିଦେଇଛନ୍ତି ଏବଂ ପ୍ରସନ୍ନତାର ସହିତ ଆପଣଙ୍କର ସେବକ ହୋଇଯାଆନ୍ତି। ସେମାନେ ପ୍ରେମପୂର୍ବକ ନିୟମ ଧରି ନିରନ୍ତର ଶୁଦ୍ଧ ହୃଦୟରେ ଆପଣଙ୍କର ଚରଣ କମଳର ସେବା କରନ୍ତି ଏବଂ ନିରାଦର ଏବଂ ଆଦରକୁ ସମାନ ବୋଲି ଜାଣି ସେମାନେ ସମସ୍ତ ଶାନ୍ତ ସୁଖୀ ହୋଇ ପୃଥିବୀରେ ବିଚରଣ କରନ୍ତି। ହେ ମୁନିମାନଙ୍କ ମନରୂପୀ କମଳର ଭ୍ରମର, ହେ ମହାନ ରଣଧୀର ଏବଂ ଅଜୟ ରଘୁବୀର, ମୁଁ ଆପଣଙ୍କର ଭଜନ କରୁଅଛି, ଆପଣଙ୍କର ଶରଣାଗତ ହେଉଅଛି। ହେ ହରି, ଆପଣଙ୍କର ନାମ ଜପ କରୁଅଛି ଏବଂ ଆପଣଙ୍କୁ ନମସ୍କାର କରୁଛି। ଆପଣ ଜନ୍ମ ମନରୂପୀ ରୋଗର ମହାନ ଔଷଧ ଏବଂ ଅଭିମାନର ଶତ୍ରୁ ଅଟନ୍ତି। ଆପଣ ଗୁଣ, ଶୀଳ ଏବଂ କୃପାର ପରମ ସ୍ଥାନ ଅଟନ୍ତି। ଆପଣ ଲକ୍ଷ୍ମୀପତି ଅଟନ୍ତି। ମୁଁ ଆପଣଙ୍କର ନିରନ୍ତର ପ୍ରଣାମ କରୁଛି। ହେ ରଘୁନନ୍ଦନ, ଆପଣ ଜନ୍ମ, ମରଣ, ସୁଖ, ଦୁଃଖ, ରାଗ, ଦ୍ୱେଷାଦି ଦ୍ୱନ୍ଦ୍ୱ ସବୁର ନାଶ କରନ୍ତୁ। ହେ ପୃଥିବୀ ପାଳନକାରୀ ରାଜନ, ଏହି ଦୀନଜନଙ୍କ ଆଡ଼କୁ ବି ଦୃଷ୍ଟି ଦିଅନ୍ତୁ। ମୁଁ ଆପଣଙ୍କୁ ବାରମ୍ବାର ଏହି ବରଦାନ ମାଗୁଛି କି ମୋତେ ଆପଣଙ୍କ ଚରଣ କମଳର ଅଚଳ ଭକ୍ତି ଏବଂ ଆପଣଙ୍କର ଭକ୍ତଙ୍କର ସତ୍ସଙ୍ଗ ସଦା ପ୍ରାପ୍ତ ହେଉଥାଉ। ହେ ଲକ୍ଷ୍ମୀପତି, ଆନନ୍ଦିତ ହୋଇ ମୋତେ ଏହି ବର ଦିଅନ୍ତୁ। ଶ୍ରୀରାମଚନ୍ଦ୍ରଙ୍କର ଗୁଣର ବର୍ଣ୍ଣନା କରି ଉମାପତି ମହାଦେବ ଆନନ୍ଦିତ ହୋଇ କୈଳାସକୁ ଚାଲିଗଲେ। ସେତେବେଳେ ପ୍ରଭୁ ବାନରମାନଙ୍କୁ ସବୁ ପ୍ରକାର ସୁଖଦାୟକ ବସ୍ତୁ ପ୍ରଦାନ କଲେ। ହେ ଗରୁଡ଼, ଶୁଣନ୍ତୁ, ଏହି କଥା ସମସ୍ତଙ୍କୁ ପବିତ୍ର କରେ। ଦୈହିକ, ଦୈବିକ, ଭୌତିକ ଅର୍ଥାତ୍ ତିନି ପ୍ରକାର ତାପ ଏବଂ ଜନ୍ମ ମୃତ୍ୟୁର ଭୟର ନାଶ କରେ। ମହାରାଜ ଶ୍ରୀରାମଚନ୍ଦ୍ରଙ୍କର କଲ୍ୟାଣମୟ ରାଜ୍ୟାଭିଷେକର ଚରିତ୍ର ନିଷ୍କାମ ଭାବରେ ଶୁଣିଥିବା ମନୁଷ୍ୟ ବୈରାଗ୍ୟ ଏବଂ ଜ୍ଞାନ ପ୍ରାପ୍ତ କରେ ଏବଂ ଯେଉଁ ମନୁଷ୍ୟ ସକାମ ଭାବରେ ଅର୍ଥାତ୍ କାମନାର ସହିତ ଶୁଣନ୍ତି ଏବଂ ଗାନ କରନ୍ତି ସେମାନେ ଅନେକ ପ୍ରକାରର ସୁଖ ଏବଂ ସମ୍ପତ୍ତି ପ୍ରାପ୍ତ କରନ୍ତି। ସେମାନେ ଜଗତରେ ଦେବଦୁର୍ଲଭ ସୁଖକୁ ଭୋଗ କରି ଅନ୍ତକାଳରେ ସେ ରଘୁନାଥଙ୍କର ପରମ ଧାମକୁ ଯାଆନ୍ତି। ଏହାକୁ ଯେଉଁ ଜୀବନମୁକ୍ତ ବିରକ୍ତ ବିଷୟୀ ମନୁଷ୍ୟ ଶୁଣନ୍ତି ସେମାନେ କ୍ରମଶଃ ଭକ୍ତି ମୁକ୍ତି ଏବଂ ନବୀନ ସମ୍ପତ୍ତି ଅର୍ଥାତ୍ ନିତ୍ୟ ନୂତନ ଭୋଗ ପ୍ରାପ୍ତ କରନ୍ତି। ହେ ପକ୍ଷୀରାଜ ଗରୁଡ଼, ମୁଁ ନିଜ ବୁଦ୍ଧି ଅନୁସାରେ ରାମକଥାର ବର୍ଣ୍ଣନା କରିଅଛି। ଜନ୍ମ ମରଣର ଭୟ ଏବଂ ସେ ଯାହା ଜନ୍ମ ମରଣର ଭୟ ଦୂରକାରୀ ଅଟେ। ଏହା ବୈରାଗ୍ୟ, ବିବେକ ଏବଂ ଭକ୍ତିକୁ ଦୃଢ଼ କରେ ତଥା ମୋହରୂପୀ ନଦୀକୁ ପାର କରିବା ପାଇଁ ସୁନ୍ଦର ନୌକା ଅଟେ। ଅବଧପୁରୀରେ ନିତ୍ୟ ନୂତନ ମଙ୍ଗଳୋତ୍ସବ ହୋଇଥାଏ। ସମସ୍ତ ବର୍ଗର ଲୋକ ଆନନ୍ଦିତ ହୋଇଥାନ୍ତି।